ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་ཨེ་ནས་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་མདང་ནང་ཞག་དང་ཙོགས་ལ་དེ་ནས་དེ་རིང་གའོ་དེ་ནས་ང་དང་གཞུང་ལུགས་སྣ་ཚོགས་ལས་བཏུས་པའི་ཨེ་ནས་བསླབ་བྱ་དེ་ནས་སྡེ་ཚན་གསུམ་པའོ་ཞུ་ཅེས་ཡིན། ཨེ་ནས་སོང་པ་སང་ན་ད་ཨེ་ནས་དེ་རིང་གི་བསླབ་བྱའི་ནང་འོ་ད་དེ་ནས་ང་དང་ད་མདང་ན་ཁེ་ཏེ་ནང་དེ་ནས་ང་དང་ཡིན་ན་ལྟ་ཅི་ཞུས་ཏེ་ནོག་ཞུ་ན་པོ་ཅིག་ཨེ་ནས་ང་དང་གོ་མ་ད་དེ་ནས་ག་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཨེ་ནས་ཐོབ། སངས་རྒྱས་ཀྱི་བསྟན་པ་དང་མཇལ། ཨེ་ནས་དགེ་བའི་བཤེས་གཉེན་མཚན་ཉིད་དང་ལྡན་པའི་རྗེས་སུ་བཟུང་། ཨེ་ནས་དེ་ན་ཙོགས་ལ་རང་གི་ཉེ་འཁོར་ན་ཡོད་པའི་གྲོགས་མཛའ་བོ་ངོ་ཤེས་ཚང་མ་ཡང་ཆོས་ལ་ཨེ་ནས་དད་པ་དང་ཡིད་ཆེས་ཡོད་མཁན་མང་པོ་འཛོམས། དེ་ན་ཙོགས་ལ་ཟ་རྒྱུ་འཐུང་རྒྱུ་ཨེ་ནས་ཅི་དང་གང་གིས་ཀྱང་མ་ཕོངས་ས། འོ་ད་མཐུན་རྐྱེན་རྟེན་འབྲེལ་ཨི་ཙམ་ཞིག་འཛོམས་ཅེས་པོ། འོ་ད་ད་ལན་ཙམ་ཞིག་ཡིན་ནོག་ད་ལན་ནི་དེ་ཀ་ཨེ་ནས་རྟེན་འབྲེལ་ཨི་ཙམ་ཞིག་འཛོམས་ཏེ་སྟིང་ན་ཨེ་ནས་ད་རུང་ང་དང་དེ་ནས་ཆོས་སྒྲུབ་མ་ཡིན། ད་རུང་ང་དང་ཆོས་སྒྲུབ་མ་ཤེས། ད་རུང་ང་དང་ཆོས་བདེ་མོ་བཅོས་ཏེ་མ་སྒྲུབ་ན་འོ་ད་དེ་བ་སང་ཕངས་པ་ཆེ་བ་ཡང་ཅང་མེད་ཀྱག་ཟེར་མཁན་ནི་སྐོར་ལ་གསུངས་ཏེ་ནོག་ཧ་ལེ། ཨེ་ནས་དེའི་སྟིང་ན་ད་དེ་ནས་ག་ཁེ་ཏེ་ནང་ཨེ་ནས་ང་དང་ག་ཁེ་ཏེ་ནང་ད་ང་དང་དེ་ནས་ཆོས་སི་སློབ་སྦྱོང་ཡིན་ནའང་འདྲ། ཨེ་ནས་སྤྱི་ཡོངས་ཀྱི་སློབ་སྦྱོང་ཅིག་ཡིན་ན་ཡང་འདྲ། ཨེ་ནས་ང་དང་ད་ག་སློབ་སྦྱོང་བཅོ་བའི་དུས་ཚོད་ཡང་མིན་ན་སློབ་སྦྱོང་བཅོ་བ་ཡོངས་ཏེ་དེ་ནས་སློབ་སྦྱོང་བཅོ་མ་ཉན་ན། ཡང་ན་སློབ་སྦྱོང་བཅོ་ཅེས་སི་དུས་ཚོད་ཡོད་དེ་ཅིག་ད་རུང་ཡང་སློབ་སྦྱོང་བཅོ་མ་ཤེས་ན། འོ་ད་ང་དང་ཕྱི་བཤོལ་གྱི་ལེ་ལོའི་དབང་དུ་སོང་སྟེ། ཨེ་ནས་རྣམ་གཡེང་བག་མེད་ཀྱི་ལེ་ལོའི་དབང་དུ་སོང་སྟེ། ཨེ་ནས་ཆོས་སྒྲུབ་ཅེས་སི་གོ་སྐབས་པོ་ཚང་མ་བོར་ཏེ། ཨེ་ནས་ཡང་བྱ་བ་དང་ཡང་དོན་དག་རེ་ང་དང་སེམས་པ་ཆགས་ཏེ། ཨེ་ནས་དེ་ཡ་མགོ་འཐོམས་སེ་འདུག་ན། ཨེ་ནས་ད་དེ་བ་སང་ཕངས་པ་ཆེ་བ་ཞིག་དང་དེ་བ་སང་འགྱོད་པ་ཆེ་བ་ཞིག་ཅང་མེད་ཀྱག་ཟེར་མཁན་ནི་སྐོར་ལ། ཨེ་ནས་མདང་ང་དང་སྡེ་ཚན་དང་པོ་ཨེ་ནས་གཉིས་པ་གཉིས་ཀའི་ནང་ད་འོ་དེ་སྐོར་ལ་ཞུས་ཏེ་ཡོངས་ཏེ་ནོག་ཧ་ལེ། སོང་པ་སང་ན་ད་དེ་རིང་གི་ཀ་སྡེ་ཚན་གསུམ་པའི་ནང་ཨེ་ནས་ག་ཁེ་ཏེ་ནང་ད་ང་དང་ཅི་གསུངས་ཏེ་འདུག་ཞུ་ན་པོ་ཅིག་སྒོ་གསུམ་དགེ་ལ་སྦྱར་ཕྱིར་མིང་དང་དོན། མཐུན་པའི་བཤེས་ཤིག་རང་གི་དགེ་རྒན་དུ། བསྟེན་ན་ཆོས་ཀྱི་བྱ་བ་མ་ལུས་པའི། རྩ་བར་མཐོང་སྟེ་བཀའ་བཞིན་སྒྲུབ་པ་ཡི། རྟེན་འབྲེལ་མགོ་ན་འགྲིག་པར་གྱིས་ཤིག་ཨང་གསུངས་ཏེ་འདུག་ཧ་ལེ། སོང་པ་སང་ན་ད་དེ་དོན་དག་པོ་འོ་ད་ང་དང་ཅི་གསུངས་ཏེ་ནོག་ཞུ་ན། ད་དག་ས་ཡི་ཀ་ཚིགས་པོ་རྩ་བའི་མགོའི་ཚིགས་པོ་དེ་ནས་འགྲོ་གསུམ་ཟེར་མཁན་ཅིག་ཟེར་འདུག་ཡིན་ན་ས་ག་བཏགས་སྒ་ན་རོ་སྒོ་ཡིན་ནོག་ཡིན་ན་ང་སྟིང་ན་བཅོས་ཏེ་བཀལ་ཡིན། སོང་པ་སང་ན་ད་སྒོ་གསུམ་ཟེར་མཁན་པོ་ཅིག་ཨེ་ནས་ང་དང་ཚང་མའི་ལུས་ཀྱི་སྒོ། ངག་གི་སྒོ། ཡིད་ཀྱི་སྒོ། སྒོ་གསུམ་ཞུ་ནོག་ཧ་ལེ། ཨེ་ནས་སྒོ་གསུམ་ད་ང་དང་ལུས་ངག་ང་དང་དགེ་བ་སྒྲུབ་ནའང་སྡིག་པ་ཞིག་སྒྲུབ་ན་ཡང་བསགས་ན་ཡང་ཅི་ཞིག་བཅོ་ན་ཡང་འོ་ད་ང་དང་ལུས་ངག་ཡིད་གསུམ་གྱི་སྒོ་ན་ང་དང་བསགས་ནོག་ཧ་ལེ། སོང་པ་སང་ན་ད་ང་དང་སྒོ་གསུམ་ལུས་ངག་ཡིད་གསུམ་པོ་དགེ་བའི་ཕྱོགས་ལ་སྦྱར་ར་ལ་ཡང་མིན་ན་དགེ་བའི་ཕྱོགས་ལ་བཀོལ་ལ་ལ། འོ་དགེ་བའི་ཕྱོགས་ལ་ཁྲིད་ད་ལ། ཚང་མ་སང་ང་དང་ཁག་ཆེན་མོ་ཚང་མ་སང་ང་དང་གལ་ཆེན་མོ་འོ་ད་ཅི་ཆེད་ཀྱག་ཟེར་ན། ཨེ་ནས་བདེན་པ་ཧ་ལེ་ད་ང་དང་མིང་དོན་མཚུངས་པའི་དེ་ནས་དགེ་བའི་བཤེས་གཉེན་ཅིག་ང་དང་ཐོབ་སྟེ་འོ་དེ་དགེ་བའི་བཤེས་གཉེན་པོ་ཚུལ་བཞིན་དུ་བསྟེན་ཅེས་ལ་འོ་ད་ང་དང་རག་ལས་སེད་ཀྱག་སོང་པ་སང་ན་ནང་པ་སངས་རྒྱས་པའི་ཆོས་ལུགས་སི་ནང་འོ་ང་དང་ཆོས་རྣམ་པར་དག་པ་སྒྲུབ་པ་ལ་གོ་མ་རང་ཨེ་ནས་ཆོས་རྣམ་པར་དག་པ་སྟོན་མཁན་ནི་དགེ་བའི་བཤེས་གཉེན་མཚན་ཉིད་ཚང་བ་ཞིག་ང་དང་ཐོབ་དགོས་ཤེས་པོ་འོ་ད་ཚང་མ་སང་གལ་ཆེན་མོ་ཚང་མ་སང་ཁག་ཆེན་མོ་ཆེ་ཡ་ནོག་ལེ། སོང་པ་སང་ན་ད་དེ་རིང་ཡི་ཀ་ན་འོ་ད་དེ་ན་སྐོར་ལ་གསུངས་ཏེ་ནོག་ཧ་ལེ། སྒོ་གསུམ་དགེ་ལ་སྦྱར་ཕྱིར་མིང་དང་དོན་ཟེར་མཁན་པོ་ཅིག་ང་དང་ངི་ལུས་ངག་ཡིད་གསུམ་པོ་དགེ་བའི་ཕྱོགས་ལ་ཁྲིད་ད་ལ་དགེ་བའི་ཕྱོགས་ལ་ཨེ་ནས་བཀོལ་ལ་ལ་ཡང་མིན་ན་དགེ་བའི་བྱ་བ་ལ་སྦྱར་བ་ལ་ཨེ་ནས་ག་ཁེ་ཏེ་ན་མིང་དོན་མཚུངས་པའི་མིང་དོན་མཐུན་པའི་ཨེ་ནས་བཤེས་ཤིག་ཟེར་མཁན་པོ་ཅིག་མཐུན་པའི་བཤེས་ཤིག་ཟེར་མཁན་པོ་ཅིག་མིང་དང་དོན་མཐུན་པའི་ཟེར་མཁན་པོ་ཅིག་ག་དགེ་བའི་བཤེས་གཉེན་ལ་ང་དང་དགེ་བའི་བཤེས་གཉེན་ཟེར་ཏེ་མིང་བཏགས་པ་ནང་བཞིན་ཅིག་འོ་དེ་དགེ་བའི་བཤེས་གཉེན་པོ་ང་དང་འོ་ད་དེ་ནས་དགེ་བའི་བྱ་བའམ་དགེ་བའི་ལས་འོ་དེ་ནས་དགེ་བའི་ཕྱོགས་ འོ་དེ་ནས་ང་དང་བསླབ་ཤེས་མཁན་ཅིག། འོ་དགེ་བའི་ཕྱོགས་ལམ་སྟོན་ཡང་དག་པ་མཛད་ཐུབ་མཁན་ཅིག་ག། འོ་ད་དེ་ནས་ང་དང་འོ་ད་འོ་དེ་ང་དང་རང་གི་ཨེ་ནི་དགེ་རྒན་དུ་བསྟེན་ཏེ་ཡང་མེད་ན་དགེ་བའི་བཤེས་གཉེན་དུ་བསྟེན་ཏེ། འོ་ད་དགེ་བའི་བཤེས་གཉེན་དུ་བསྟེན་ཟེར་མཁན་པོ་ཅིག་ང་དང་ཅི་ཅོ་དགོས་ས་ནོག་ཟེར་མཁན་པོ་ཅིག། འོ་རང་འོ་ད་དེ་ཟུག་ག་ཡོན་ཏན་ཧ་ལས་མདོར་བསྡུ་ན་ཆོས་ཀྱི་འོ་དེ་ནས་ལམ་སྟོན་མཛད་ཐུབ་མཁན་ནི་འོ་མི་ཞིག་བཙལ་ཏེ་འོ་བླ་མ་སྐྱེས་བུ་དམ་པ་ཞིག་བཙལ་ཏེ་རང་ང་དགེ་རྒན་བཟང་པོ་ཞིག་བཙལ་ཏེ། འོ་ད་དེ་ལ་སྙིང་ཁུང་རུས་པའི་གཏིང་ན་དད་པ་ཡིད་ཆེས་དེ་ན་ཙོགས་ལ་གུས་པ། འོ་དེ་ན་ཙོགས་ལ་སེམས་ནང་ལ་ང་དང་འོ་ད་དེ་ནས་ག་ཁེ་དེ་ནང་འོ་ད་བདེན་པའི་འོ་དེ་དགེ་བའི་བཤེས་གཉེན་པོས་ང་ལ་ཆོས་ཡང་དག་པ་ཞིག་བསྟན་ཉན་ནོག། འོ་དེ་དགེ་བའི་བཤེས་གཉེན་པོས་འོ་ང་ཡང་དག་པའི་ལམ་མི་ཀ་ན་ཁྲིད་ཉན་ནོག་བསམ་སྟེ་ཨེ་ནི་ང་དང་རང་ཡང་སེམས་སི་ནང་དད་པ་དང་ཡིད་ཆེས་རྩེ་གཅིག་པ་ཞིག་ཡོང་དགོས་ཤེས་པོ་མང་སྟེ་ང་དང་ཁག་ཅན་ཆ་ནོག་ལེ། དེ་མེད་ན་འོ་ད་ང་དང་མང་པོ་ཞིག་གིས་དེ་ནས་མང་པོ་ཞིག་གིས་ངའི་དུས་རྒྱུན་ན་ང་དང་ཅི་ཅོ་ཅི་ཅོ། འོ་ད་ཨ་ནར་ཡང་ཅིག་ཅིག་ཅིག་གི་ཆོས་ཤིག་སལ་འདུག་ལོ་པ། དེ་ན་ཏིག་ཅིག་ཅིག་གི་ཆོས་སལ་འདུག་ལོ་པ་ཟེར་ནས་ག་ས་ག་ལ་བང་རྐྱང་བཏང་སྟེ་ནང་། འོ་ད་རང་ཡང་མཚན་ཉིད་ཚང་བའི་དགེ་བའི་བཤེས་གཉེན་པོ་སུ་ཡིན་ཟེར་ན་བསྟན་རྒྱུ་མ་ན་མེད་མཁན་ཅིག། རང་ཡང་དྲིན་ཅན་རྩ་བའི་བླ་མ་སུ་ཡིན་ཟེར་ན་བཤད་རྒྱུ་མ་ན་མེད་མཁན་ཅིག། འོ་ད་དེ་ནས་ད་ང་དང་ཚང་མས་དང་དེ་རིང་དུས་ཚོད་ལ་འོ་ད་ང་དང་ག་ཁེ་དེ་ནང་དྲ་རྒྱ་བརྒྱུད་དེ་ང་དང་ཆོས་མང་པོ་ཉན་ན་ནོག་ད། འོ་ན་ད་དེ་ཚང་མའི་ནང་ཁྱེད་རང་དེ་ནས་བདེན་པའི་དད་པ་ཡིད་ཆེས་ཡོད་ཚེ་ཨེ་ནི་ལམ་སྟོན་མཛད་མཁན་ནི་བཤེས་གཉེན་པོ་སུ་ཡིན་ཟེར་མཁན་པོ་ཅིག་བཤད་རྒྱུ་མེད་མཁན་ཅིག་བསྟན་རྒྱུ་མེད་མཁན་ཅིག་ཡོད་ན་ང་དང་མ་འགྲིག་ཡིན་ཀྱག་ལེ། འོ་ད་ཡིན་ན་ཟུག་གི་ད་ང་དང་དག་ས་དྲ་རྒྱ་བརྒྱུད་དེ་ཆོས་ཉན་ཅེས་པོ་ཁག་ཅན་ཡིན་ནོག་ཧ་ལེ། ཁ་དུས་ཚོད་དང་མཐུན་པའི་སྒོ་ན། ཡིན་ན་ཡང་ང་དང་ཚང་མས་རང་ཡང་དེ་ཆོས་ག་རང་བདེན་པའི་ད་ཧ་ལེ་འདི་དགེ་བའི་བཤེས་གཉེན་པོས་ཁེ་དེ་ན་ང་ལ་འོ་ད་ཆོས་བསྟན་ན་བདེན་པའི་ང་ཧ་གོ་རག། འོ་བདེན་པ་ང་ཡིད་ཆེས་སླེབས་པ་རག། བདེན་པ་ང་དད་པ་ཡོང་བ་རག་བསམ་སྟེ་སྟིང་ན་ཨེ་ནི་ད་དེ་དགེ་བའི་བཤེས་གཉེན་པོ་ང་དང་དངོས་སུ་ཐུག་སྟེ་ཨེ་ནི་བསྟེན་དགོས་ཤེས་པོ་མང་སྟེ་ཁག་ཅན་ཆེད་ཀྱག་ལེ། ཅི་ཡ་ཟེར་ན་དག་ས་ལྟ་ག་མ་གསུངས་ས། སྒོ་གསུམ་དགེ་ལ་སྦྱར་ཕྱིར་མིང་དང་དོན་ཟེར་ཏེ། འོ་ང་དང་སྒོ་གསུམ་པོ་དགེ་བའི་ཕྱོགས་ལ་སྦྱར་བཅུག་མཁན་དགེ་བའི་ཕྱོགས་ལ་ཁྲིད་མཁན་པོ་སུ་ཡིན་ཀྱག་ཟེར་ན། འོ་ད་མིང་དོན་མཐུན་པའི་དགེ་བའི་བཤེས་གཉེན་པོ་ཡིན་ཀྱག། འོ་དེ་ལྟ་བུའི་མིང་དང་དོན་མཐུན་པའི་ཁོ་དགེ་བའི་བཤེས་གཉེན་ལ་དགེ་བའི་བཤེས་གཉེན་ཟེར་ཏེ་མིང་བཏགས་ག་ནང་བཞིན་ཅིག། འོ་ད་ང་དང་དགེ་བའི་ཕྱོགས་ལ་ཁྲིད་ཐུབ་མཁན་ཅིག། ང་དང་དགེ་བའི་ཕྱོགས་ལ་འོ་ད་དེ་ནི་དགེ་བའི་ལམ་འོ་ཕྱིན་ཅི་མ་ལོག་པ་ཡང་དག་པ་བསྟན་ཐུབ་མཁན་ཅིག་དགོས་ཏེ་ནོག་ལེ། འོ་སོང་པ་སང་ན་ཅི་ཡ་ཟེར་ན་ང་དང་གི་ལུས་ངག་ཡིད་གསུམ་པོ་དགེ་བའི་ཕྱོགས་ལ་བཀོལ་ལ་ལ། དེ་བཀོལ་ལུགས་བཀོལ་སྟངས་ཚང་མ་ཕྲ་ཞིང་ཕྲ་བ་ཇི་མ་ཇི་བཞིན་གསལ་པོ་བཅོས་ཏེ་བསྟན་ཐུབ་མཁན་ཅིག། དེ་བསྟན་ཐུབ་པ་ལ་དགེ་བའི་བཤེས་གཉེན་ཁོ་རང་འོ་སློབ་སྦྱོང་གི་ན་ཚད་པོ་རྒྱལ་ལ་ཡོང་དགོས་ཏེ་ནོག་ལེ། གལ་ཏེ་དགེ་བའི་བཤེས་གཉེན་ཁོ་རང་སློབ་སྦྱོང་གི་ན་ཚད་པོ་རྒྱལ་ལ་མེད་ན། ཨེ་ནི་ཁོ་ང་དང་རང་གི་སློབ་མའམ་རང་གི་དགེ་ཕྲུག་ཀུན་ལ་ཅི་ག་ཟུག་གི་བསྟན་ཡིན་ག། ཁོ་རང་ཆོས་ཀྱི་གོ་རྟོགས་མེད་ཀྱག། ཆོས་ཀྱི་ཚིག་དོན་ཤེས་ས་མེད་ཀྱག། ཆོས་ཀྱི་ཉམས་མྱོང་མེད་ཀྱག། ཆོས་ཀྱི་ཉམས་ལེན་མེད་ན་ཨེ་ནི་ང་དང་ཉན་ན་མེད་ནོག་ལེ། སོང་པ་སང་ན་གོ་མ་རང་དགེ་བའི་བཤེས་གཉེན་མ་བསྟེན་ན་སང་སྔན་ལ་འོ་ང་དང་རང་ན་རང་བརྟག་དཔྱད་བཅོ་དགོས་ཤེས་པོ་མང་སྟེ་ཁག་ཅན་ནོག། དེ་མེད་ན་བར་བར་ལ་ང་དང་ཁྱིའི་ཤ་ཐོབ་མཁན་ཙོགས་ལ་འོ་དེ་ནས་གར་ས་ག་ལ་རྒྱུགས་ཏེ་སོང་སྟེ་བངས་ཏེ་བཏང་སྟེ་ནང་ཨེ་ནི་སྟིང་པོ་ན་ཡང་ང་དང་དད་ལོག་ཞུ་ཅེས། ཡང་སྟིང་པོ་ན་ང་དང་འོ་དེ་ནས་ག་ཁེ་དེ་ན་འོ་དེ་ནས་ད་ག་ཁེ་དེ་ན་སྐུར་བ་བཏབ་ཅེས་ཅི་དང་ཡོང་ན་ཨེ་ནི་ང་དང་ཧ་ཅང་ཉེས་དམིགས་ཆེན་མོ་ན་ཧ་ཅང་སྡིག་པ་ཆེན་མོ་ཡིན་ཀྱག་ལེ། སོང་པ་སང་ན་ང་དང་ཡི་ལུས་ངག་ཡིད་གསུམ་པོ་དགེ་བའི་ཕྱོགས་ལ་སྦྱར་ར་ལ་དགེ་བའི་ཕྱོགས་ལ་ཁྲིད་ད་ལ། འོ་དེ་ནས་བདེན་པ་དགེ་བའི་བཤེས་གཉེན་མིང་དོན་མཚན་ཉིད་ཚང་བའི་དགེ་བའི་བཤེས་གཉེན་ཡང་དག་པ་ཞིག་བཙལ་ཏེ་འོ་དེ་དགེ་བའི་བཤེས་གཉེན་པོ་ང་དང་རང་ཡི་དགེ་རྒན་དུ་བསྟེན་ཏེ་ཟེར་ཏེ་ནོག་ད། ཧ་ལེ། སྒོ་གསུམ་དགེ་ལ་སྦྱར་ཕྱིར་མིང་དང་དོན། མཐུན་པའི་བཤེས་ཤིག་རང་གི་དགེ་རྒན་དུ་གསུངས་སེ་འདུག་པ་ལེ། འོ་ད་བསྟེན་ནས་འོ་ད་རང་གི་དགེ་རྒན་དུ་བསྟེན་ནས་འོ་ད་ཅི་ཅོ་དགོས་ཏེ་ནོག་ཟེར་ན་ཆོས་ཀྱི་བྱ་བ་མ་ལུས་པའི་རྩ་བར་མཐོང་སྟེ། འོ་ད་ང་དང་ཆོས་སྐྱོབ་ཀྱི་བྱ་བ་ག་ཟུག་ཞིག་ཡིན་ན་རྩ་བ་ཅི་རག་ལས་སེད་ཀྱག་ཟེར་ན་འོ་ད་དགེ་བའི་བཤེས་གཉེན་ལ་རག་ལས་སེད་ཀྱག་ལེ། འོ་སོང་པ་སང་ན་ད་དགེ་བའི་བཤེས་གཉེན་ལ་རག་ལས་སེད་ན་དེ་ལྟ་བུའི་དགེ་བའི་བཤེས་གཉེན་པོ་ཁེ་དེ་ན་འོ་ད་ང་དང་ད་རྩ་བ་ཧ་ལེ་ང་དང་ཤིང་སྡོང་ག་ཤིང་སྡོང་ཅིག་ཡིན་ན་རྩ་བ་སྐམས་ན་ཨེ་ནི་ཤིང་སྡོང་གི་ཡལ་ག་དང་ལོ་མ་དང་ཡོངས་སུ་རྫོགས་པ་སྡོང་པོ་དང་བཅས་པ་ཆ་ཚང་སྐམས་ས་ནོག་ལེ། འོ་ད་དེ་ན་ཙོགས་ལ་ང་དང་ཆོས་ཀྱི་འབྱུང་སའི་ཆོས་ང་དང་ཆོས་ཡང་དག་པ་སྒྲུབ་དང་མ་སྒྲུབ་ཆོས་ཡང་དག་པའི་ནང་སླེབས་དང་མ་སླེབས་པོ་ རྩ་བ་ཅི་ཡ་རག་ལས་སེད་ཀྱག་ཟེར་ན་དགེ་བའི་བཤེས་གཉེན་ཚུལ་བཞིན་དུ་བསྟེན་སྟངས་པོ་རག་ལས་སེད་ཀྱག་ལེ། དཔེར་ན་ང་ཏང་ཡོན་ཏན་ཀུན་ཡོན་ཏན་གཞིར་གྱུར་མའི་སྒོ་ན་ཡོད་ད་ལེ། དེ་ཡང་ང་ཏང་དེ་ལྟ་ག་ཞུ་ཚར་ཏེ་ནོག་པ། ཡོན་ཏན་ཀུན་གྱི་གཞིར་གྱུར་དྲིན་ཅན་རྗེ། ཚུལ་བཞིན་བསྟེན་པ་ལམ་གྱི་རྩ་བ་རུ། ལེགས་པར་མཐོང་ནས་འབད་པ་དུ་མ་ཡིས། གུས་པ་ཆེན་པོས་བསྟེན་པར་བྱིན་གྱིས་རློབས་ཟེར་ཅིག་གསུངས་ཏེ་ཡོད་ད་ལེ། འོ་ད་དེ་གསུངས་ཏེ་ཡོད་པ་སང་ན་འོ་ད་ཡོན་ཏན་ཚང་མ་ཐར་པ་དང་ཐམས་ཅད་མཁྱེན་པའི་ཡོན་ཏན་འོ་ད་ཀ་ཟུག་ཞིག་ཡིན་ན་ཡང་དེ་ཡོན་ཏན་ཚང་མའི་རྩ་བ་འོ་ཅི་ཁེ་ཏེ་ན་ཅི་ཡ་རག་ལས་སེད་ཀྱག་ཟེར་ན་དགེ་བའི་བཤེས་གཉེན་ལ་རག་ལས་སེད་ཀྱག་ལེ། སོང་པ་སང་ན་ཡོན་ཏན་ཀུན་གྱི་རྩ་བ་སུ་ནོག་ཟེར་ན་དགེ་བའི་བཤེས་གཉེན་ཡིན་པ་སང་ན་དག་ས་འདི་ན་ཡང་བསྟེན་ན་ཆོས་ཀྱི་བྱ་བ་མ་ལུས་པའི་རྩ་བར་མཐོང་སྟེ་གསུངས་སེ་འདུག་པ་ལེ། འོ་ད་ཆོས་ཕྱོགས་ཀྱི་བྱ་བ་མ་ལུས་པ་ཟེར་ན་ཡོངས་རྫོགས་ཚང་མའི་རྩ་བའམ་གཞི་རྩ་རྫོགས་པོ་ཅི་ཡིན་ཀྱག་ཟེར་ན་འོ་ད་དགེ་བའི་བཤེས་གཉེན་འོ་དེ་ནི་ཚུལ་བཞིན་དུ་བསྟེན་ཅེས་པོ་ཡིན་ཀྱག། འོ་ད་དགེ་བའི་བཤེས་གཉེན་ལ་གོ་མ་ང་ཏང་མ་བསྟེན་ན་སང་ང་ལ་རང་བརྟག་དཔྱད་བཅོས། ཧ་ལེ་འོ་འདི་དགེ་བའི་བླ་མ་ཁེ་ཏེ་ན་འོ་ད་ང་དགེ་བའི་བཤེས་གཉེན་དུ་བསྟེན་ན་རིག་གོ་ག་མི་རིག་གོ། འོ་དགེ་བའི་བཤེས་གཉེན་དུ་བསྟེན་ཆོག་པ་ཞིག་འདུག་ག་མི་འདུག་བརྟག་དཔྱད་བཅོས་ཏེ་ཨེ་ནི་དགེ་བའི་བཤེས་གཉེན་དུ་བསྟེན་ཏེ་སྟིང་ན་ཨེ་ནི་མ་དད་པ་དང་མ་གུས་པ་དང་འོ་དེ་ནི་འདི་ཟུག་རྩ་བ་ཉིད་ནས་བཅོ་ཆོག་ག་མ་ནོག་ག། སོང་པ་སང་ན་ཆོས་ཕྱོགས་ཀྱི་བྱ་བ་མ་ལུས་པའི་རྩ་བ་ཁེ་ཏེ་ན་ཅི་ཡིན་ཀྱག་ཟེར་ན་དགེ་བའི་བཤེས་གཉེན་ཡིན་ཀྱག། ད་དེ་དགེ་བའི་བཤེས་གཉེན་གྱིས་འོ་ད་ང་ཏང་ལམ་སྟོན་བཀའ་སློབ་ག་ཟུག་ཞིག་སལ་ཏེ་ཡོད་ན་ཡང་འོ་ད་སལ་ལ་ནང་བཞིན་ཅིག་ཨེ་ནི་ང་ཏང་བཀའ་བཞིན་སྒྲུབ་དགོས་ཏེ་ནོག་ལེ། འོ་དེ་ནི་ད་ང་ཏང་མང་པོ་ཞིག་གིས་འོ་མ་ཤེས་རྨོངས་པའི་དབང་གིས་ཟེར་ན་ཡང་འདྲ། འོ་རང་ང་སློབ་སྦྱོང་གི་གནས་ཚད་མེད་པ་ན་ཨེ་ནི་གོ་མ་ཁོ་བླ་མ་དགེ་བའི་བཤེས་གཉེན་བསྟེན་ཨེ་ནི་སྟིང་ན་ཡང་ང་ཏང་ལྟ་ལོག་ཞུ་ཅེས། འོ་སྟིང་ན་ང་ཏང་སྐུར་བ་འདེབས་ཅེས་ཨ་ཟུག་མང་པོ་ཡོང་འདུག་བ། འོ་དེ་ཚང་མ་དེ་ནི་ཧ་ཅང་ཉེས་དམིགས་ཆེན་མོ་དང་ཧ་ཅང་སྡིག་པ་ཆེན་མོ་ཡིན་ཀྱག། སོང་པ་སང་ན་དགེ་བའི་བཤེས་གཉེན་བསྟེན་ན་ཆོས་ཀྱི་བྱ་བ་མ་ལུས་པའི་རྩ་བར་མཐོང་སྟེ་ཨེ་ནི་དེ་ལྟ་བུའི་དགེ་བའི་བཤེས་གཉེན་གྱི་འོ་ད་བཀའ་བཞིན་སྒྲུབ་པའི་འོ་དེ་ནི་བཀའ་བཞིན་སྒྲུབ་དགོས་ཏེ་ནོག་གསུངས་ཏེ་ནོག། འོ་ད་སོང་པ་སང་ན་ང་ཏང་རྟེན་འབྲེལ་བོ་ཁེ་ཏེ་ན་འོ་ད་གོ་མ་ན་མ་འཆུགས་པ་ཡོང་དགོས་ཤེས་པོ་མང་སྟེ་ཁག་ཅན་ཡིན་ཀྱག། ནི་གོ་དགེ་བའི་བཤེས་གཉེན་བསྟེན་སྟངས་པོ་ང་ཏང་ཙ་པིག་ནོར་འཁྲུལ་ཤོར་ན་དེ་ན་ཙ་པིག་ཆ་ལག་ཤོར་ན་ཨེ་ནི་ད་ང་ཏང་དེ་སྟིང་ན་དགེ་བའི་བཤེས་གཉེན་གྱིས་ཙམ་ཞིག་ཆོས་བསླབས་ཏེ་ང་ཏང་སྦྱངས་ན་ཡང་དེ་ཆོས་བསླབ་མཁན་ནང་སྦྱང་མཁན་ཚང་མ་ལ་ད་ང་ཏང་དེ་ནི་ནོར་འཁྲུལ་ཤོར་ར་ནོག་ལེ། ཨེ་ནི་ཆོས་རྣམ་པར་དག་པ་ཅིག་ཡོང་ཉན་ན་མ་ནོག་ལེ། སོང་པ་སང་ན་ད་གོ་ང་ཏང་ཆོས་ཀྱི་ཐོག་མ་ཆོས་ཀྱི་གོ་ཁོ་རང་བེ་ཀ་ཅི་དགོས་ས་ནོག་ཟེར་ན་གོ་མ་དགེ་བའི་བཤེས་གཉེན་ཅིག་བསྟེན་དགོས་སེད་ཀྱག། དེ་དགེ་བའི་བཤེས་གཉེན་པོའང་འོ་རང་གིས་འོ་ད་བརྟག་དཔྱད་རྒྱལ་ལ་བཅོས་ཏེ་བསྟེན་ཏེ་ཨེ་ནི་བསྟེན་ཚར་ཏེ་སྟིང་ན་འོ་ད་དེ་ནང་དེ་ནི་ཆ་ལག་ཆ་མ་བཅུག་ག་མ་དད་པ་དང་མ་གུས་པ་ཆ་མ་བཅུག་ག་འོ་དེ་ནི་དད་པ་དག་སྣང་སྦྱངས་ཏེ། འོ་ད་དེ་ནི་ཁོང་དགེ་བའི་བཤེས་གཉེན་གྱི་འོ་དེ་ནི་བཀའ་བཞིན་སྒྲུབ་དགོས་ཤེས་པོ་འོ་ད་ང་ཏང་མང་སྟེ་ཁག་ཅན་ཆེད་ཀྱག་ལེ། འོ་སོང་པ་སང་ན་འོ་ད་ང་ཏང་ཏུར་རྒྱུད་ན་ཞུ་བ་དགེ་བའི་བཤེས་གཉེན་ཕ་དང་འདྲ་དགེ་བའི་བཤེས་གཉེན་མ་དང་འདྲ་གསུངས་ཏེ་ཡོང་འདུག་ལེ། འོ་ད་རང་གི་ཕ་མ་སང་ཚ་ལྷག་པ་ཨེ་ནི་ང་ཏང་ད་ལྟ་དགོས་ཏེ་ནོག་བརྩི་དགོས་ཏེ་ནོག་ལེ། ད་དེ་ན་ཙོགས་ལ་དགེ་བའི་བཤེས་གཉེན་ང་ཏང་བསྟེན་ཚར་ཏེ་སྟིང་ན་ཨེ་ནི་མ་དད་མ་གུས་པ་སྤངས་ཏེ་ཨེ་ནི་དད་པ་དང་ཡིད་ཆེས་གུས་པའི་སྒོ་ན་འོ་ད་དེ་ནི་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་དེས་ལམ་སྟོན་བཀའ་སློབ་ཅི་ཞིག་སལ་ལེད་ན་ཡང་དེ་བཀའ་སློབ་སལ་མཁན་ནང་བཞིན་ཅིག་ང་ཏང་དེ་ལམ་པའི་ཀ་ན་འོ་ད་འགྲུལ་ཅེས་སི་ཐབས་ལ་ང་ཏང་རང་ན་རང་ཡང་བརྩོན་དགོས་ཏེ་ནོག་ལེ། འོ་ད་འོ་དེ་ཚང་མ་བརྩོན་ཡོད་ན་ཨེ་ནི་ད་མཁས་པོ་སུ་ཡ་ཡོད་ཀྱག་ཟེར་ན་མཁས་པོ་ང་ཏང་བསྟེན་མཁན་ང་ཏང་རང་ཡ་ཡོད་ཀྱག། ག་ཟུག་གི་ཡོད་ཀྱག་ཟེར་ན་པོ་ཅིག་འོ་ད་དེ་ནི་རང་གི་ལུས་ངག་ཡིད་གསུམ་པོ་འོ་ད་དགེ་བའི་ཕྱོགས་ལ་བདེ་མོ་བཅོས་ཏེ་བཀོལ་ཉན་ཅེས། སྡིག་པ་མི་དགེ་བའི་ནང་ཆ་མ་ཆ། འོ་དེ་ཡ་སང་སྔན་ལ་འོ་ད་རང་མ་ཤེས་རྨོངས་པའི་དབང་གིས་ལས་ངན་པ་དང་བྱ་བ་ངན་པ་ཅི་ཞིག་བཅོས་ན་ཡང་འོ་དེ་ནི་དགེ་བའི་བཤེས་གཉེན་གྱིས་འོ་དེ་ནི་ཁྱེད་རང་བཅོ་རྒྱུ་མེད་ཀྱག་ཧེ། དེ་ནི་སྡིག་པ་དང་འདྲེས་པའི་ལས་ཡིན་ནོག། དེ་ནི་ཁྱེད་རང་ཚེ་འདི་ཕྱི་ཚང་མ་ལ་གནོད་ཅེས་ཡིན་ནོག། འོ་སོང་པ་སང་ན་དེའུ་ལ་ནི་སྡིག་པ་ཟེར་ར་ནོག། མི་དགེ་བ་ཟེར་ར་ནོག། ལས་ངན་པ་ཟེར་ར་ནོག། འདི་ཚང་མ་སྤང་བྱ་ཡིན་ནོག་ཟེར་ཏེ་ང་ཏང་སྟན་ན་ནོག། འོ་ད་དེ་ནི་དགེ་བའི་ཕྱོགས་ཀུན་ཁྱེར་ཏེ་ན་འོ་ད་འདི་དང་འདི་ནི་དུས་དང་རྣམ་པ་ཀུན་ཏུ་ང་ཏང་བརྩོན་དགོས་ཏེ་ནོག། བཅོ་དགོས་ཏེ་ནོག། ཅི་ཡ་ཟེར་ན་འདི་བཅོ་ན་འོ་ང་ཏང་ཚེ་འདི་ཀ་རང་བདེ་བ་དང་སྐྱིད་པ་ཡོང་བར་མ་ཟད་ཚེ་རབས་ཕྱི་མ་རྣམས་སུ་ཡང་འོ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ཡི་ལུས་རྟེན་བཟང་པོ་ཐོབ་སྟེ་རིམ་བཞིན་རིམ་བཞིན་འོ་དེ་ནས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་བང་ཁྱེར་ཏེ་ན་འོ་ད་ལས་བཅོ་ལུགས་བཅོ་སྟངས་འདི་ལ་བརྟེན་ན་ཐོབ་བ་ནོག། དགེ་བ་བསགས་ལུགས་བསགས་སྟངས་འདི་ལ་བརྟེན་ན་ཐོབ་བ་ནོག་ཟེར་ཏེ། ཨེ་ནི་དགེ་བའི་བཤེས་གཉེན་གྱིས་ང་ཏང་ལམ་སྟོན་བཀའ་སློབ་ འོ་ད་དེ་ནས་བདེན་པའི་འོ་ལྷབ་བ་ནོག་ལེ། འོ་ད་དེའང་འོ་ད་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཡི་ཞིག་ང་ཏང་ཐོབ་པ་པོ་ཅིག་ཨེ་ནི་བརྩེ་བའི་ཀུན་ནས་བསླངས་ཏེ། འོ་བྱམས་པ་དང་བརྩེ་བའི་ཀུན་ནས་བསླངས་ཏེ་འོ་ག་ཕ་མ་ཞིག་གིས་རང་གི་གཅེས་པའི་ཕྲུ་གུ་ལ་ལམ་སྟོན་སལ་མཁན་ནང་བཞིན་ཅིག་ལམ་སྟོན་མཛད་མཁན་ནང་བཞིན་ཅིག་འོ་ད་དགེ་བའི་བཤེས་གཉེན་གྱིས་སང་ཐུགས་བརྩེ་བའི་ཀུན་ནས་བསླངས་ཏེ་འོ་ད་ངས་འདི་སློབ་མ་ངུན་འོ་དེ་ནས་ག་བཟང་པོའི་ཕྱོགས་ལ་ང་ག་ཟུག་གི་ཁྲིད་ཉན་ནོག། འོ་དགེ་བའི་ཕྱོགས་ལ་ང་ག་ཟུག་གི་ཁྲིད་ཉན་ནོག། ཐར་པ་དང་ཐམས་ཅད་མཁྱེན་པའི་ལམ་མ་ག་ཟུག་གི་བཀོད་ཉན་ནོག་བསམ་སྟེ་ཨེ་ནི་ཐབས་ལམ་སྣ་ཚོགས་པ་ཞིག་བསྟེན་ན་ནོག་ལེ། དཔེར་ན་འོ་བདག་ཅག་གི་སྟོན་པ་མཉམ་མེད་ཤཱཀྱ་ཐུབ་པ་འོ་ད་ང་ཏང་ཚང་མས་འོ་ད་སྐྱབས་མགོན་འོ་ད་བླ་མ་དགེ་བའི་བཤེས་གཉེན་ང་ཏང་དུས་རྒྱུན་ན་ཞུ་ད་མེད་ད་ལེ། ཁྱོད་ནི་བླ་མ་ཁྱོད་ནི་ཡི་དམ་ཁྱོད་ནི་མཁའ་འགྲོ་ཆོས་སྐྱོང་སྟེ་ཟེར་ཏེ། འོ་ད་སྟེང་ན་བཟུང་སྟེ་བྱང་ཆུབ་བར་དུ་ཁྱོད་མིན་སྐྱབས་གཞན་མི་འཚོལ་བས། འདི་དང་བར་དུ་ཕྱི་མའི་མཐར་ཡང་ཐུགས་རྗེའི་ལྕགས་ཀྱུས་བཟུང་མཛོད་ལ། སྲིད་ཞིའི་འཇིགས་སྒྲོལ་དངོས་གྲུབ་ཀུན་སྩོལ་གཏན་གྱི་གྲོགས་མཛོད་དཔའ་ཁྱོད་སྲུང་ཟེར་མཁན་འོ་ད་བདེན་པའི་འོ་ད་ང་ཏང་དགེ་བའི་བཤེས་གཉེན་པ་ཡང་འོ་ད་ང་ཏང་ཁྱོད་ནི་བླ་མ་ཁྱོད་ནི་ཡི་དམ་ཁྱོད་ནི་མཁའ་འགྲོ་ཆོས་སྐྱོང་འོ་ད་འོ་བླ་མའི་བྱ་བ་ཡང་དགེ་བའི་བཤེས་གཉེན་གྱིས་སྤྱོད་ཀྱག། འོ་ཡི་དམ་གྱི་བྱ་བ་ཡང་དགེ་བའི་བཤེས་གཉེན་གྱིས་སྤྱོད་ཀྱག། འོ་ཆོས་སྐྱོང་སྲུང་མའི་བྱ་བ་ཡང་དགེ་བའི་བཤེས་གཉེན་གྱིས་སྤྱོད་ཀྱག། འོ་སོང་པ་སང་ན་ང་ཏང་དུས་རྒྱུན་ན་ཞུ་བ་མེད་ད་ལེ། བླ་མ་སངས་རྒྱས་བླ་མ་ཆོས་དེ་བཞིན་བླ་མ་དགེ་འདུན་ཏེ། ཀུན་གྱི་བྱེད་པོ་བླ་མ་སྟེ་བླ་མ་རྣམས་ལ་ཕྱག་འཚལ་ལོ། དེ་ན་ཙོགས་ལ་སྐུ་འགྱུར་བ་མེད་པ་བླ་མའི་སྐུ། གསུང་འགག་པ་མེད་པ་བླ་མའི་གསུང་། ཐུགས་འཁྲུལ་པ་མེད་པ་བླ་མའི་ཐུགས། བླ་མའི་སྐུ་གསུང་ཐུགས་ལ་ཕྱག་འཚལ་ལོ་ཟེར་ཏེ་ང་ཏང་འོ་ཟུག་གི་ཚིགས་བཅད་དང་ཨི་ཟུག་མང་པོ་ཡོད་དེ་ནོག་ལེ། འོ་སོང་པ་སང་ན་ད་འོ་དེ་ཚང་མ་ང་ཏང་ཤེས་ཏེ། འོ་དེ་ཚང་མ་ང་ཏང་ཧ་གོ་བ་པོ་ཅིག་ཨེ་ནི་ང་ཏང་དེ་ཀ་ན་འོ་ད་དེ་ནི་དགེ་བའི་བཤེས་གཉེན་བསྟེན་དགོས་ཤེས་པོ་མང་སྟེ་ཁག་ཅན་ཡིན་མཁན། འོ་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཞིག་ང་ཏང་ཐོབ་དགོས་ཤེས་པོ་ཁག་ཅན་ཡིན་མཁན། དེ་བསྟེན་པ་ལ་བརྟེན་ནས་རང་གི་ལུས་ངག་ཡིད་གསུམ་ལ་འགྱུར་བ་ཐེབས་ཤེས་ཡོད་མཁན་པོ་ང་ཏང་ཧ་གོ་སྟེ་ཡོད་ན་འོ་ད་དེ་ནི་དགེ་བའི་བཤེས་གཉེན་བསྟེན་ཅེས་ལ་ཨེ་ནི་ང་ཏང་བདེན་པའི་ད་དེ་ནི་དཀའ་ངལ་བར་དོ་ཅི་ཞིག་བརྒྱབ་ན་ཡང་ང་ཏང་བརྒྱབ་ཐུབ་མཁན་ཅིག་ཡོང་ང་ནོག། འོ་ད་དེ་ནི་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཅིག་ང་ཏང་ཐོབ་ཅེས་སི་དོན་དག་ཨེ་ནི་ཙམ་ཞིག་དཀའ་ངལ་བར་དོ་བརྒྱབ་ན་ཡང་འོ་ད་ང་ཏང་བརྒྱབ་ནུས་མཁན་ཅིག་དང་བརྒྱབ་ཐུབ་མཁན་ཅིག་ཡོང་ང་ནོག། འོ་སོང་པ་སང་ན་ད་ང་ཏང་ཆོས་ཤེས་དང་མ་ཤེས་ཟེར་མཁན་པོ་ག་ན་རག་ལས་སེ་ཀྱག་ཟེར་ན་འོ་ད་ཆོས་ཤེས་ས་ལ་གོ་མེ་ཀ་འོ་དེ་ནི་ང་ཏང་ཆོས་བསྟན་མཁན་ནི་དགེ་བའི་བཤེས་གཉེན་ནམ་བླ་མ་ཁེ་ཏེ་ན་མཚན་ཉིད་དང་ལྡན་པ་ཞིག་འོ་ད་དེ་ནི་བདེན་པའི་བརྩེ་བའི་ཀུན་ནས་བསླངས་ཏེ་ང་ཏང་ཨིན་བ་ཆོས་བསླབ་མཁན་ཅིག་དགོས་ཏེ་ནོག་ལེ། འོ་དེ་ནི་བྱམས་པ་དང་ལྡན་པ་བརྩེ་བ་དང་ལྡན་པ་བཟོད་པ་དང་ལྡན་པ་འོ་ད་དེ་ནི་ཐབས་སྣ་ཚོགས་ཀྱི་སྒོ་ནས་རང་གི་སློབ་མ་ཆོས་དེ་ནི་ག་ཁེ་ཏེ་ན་ལམ་སྟོན་བཀའ་སློབ་འོ་བདེ་མོ་བཅོས་ཏེ་སལ་ཉན་མཁན་ཅིག་དགོས་ཏེ་ནོག་ལེ། སོང་པ་སང་ན་འོ་ད་ང་ཏང་ཚང་མས་ཧ་ལས་དུས་དང་རྣམ་པ་ཀུན་ཏུ་འོ་དེ་ནི་རང་གི་ལུས་ངག་ཡིད་གསུམ་པོ་དགེ་བའི་ཕྱོགས་ལ་བཀོལ་ལ་ལ་དགེ་བའི་ཕྱོགས་ལ་སྦྱང་ང་ལ་དགེ་བའི་ཕྱོགས་ལ་ཁྲིད་ད་ལ་འོ་དེ་ནི་ག་མིང་དོན་མཐུན་པའི་མིང་དོན་མཚན་ཉིད་ཚང་བའི་དགེ་བའི་བཤེས་གཉེན་ཚད་ལྡན་ཅིག་རང་གི་དགེ་བའི་བཤེས་གཉེན་དུ་བསྟེན་ཏེ་ཨ་ནི་བསྟེན་ནས་དགེ་བའི་བཤེས་གཉེན་གྱི་ཆོས་དང་མཐུན་པའི་བཀའ་སློབ་ལམ་སྟོན་ག་ཟུག་ཞིག་སལ་ལེད་ན་ཡང་དེ་སལ་མཁན་ནང་བཞིན་ཅིག་འོ་དེ་ནི་ཐར་པ་དང་ཐམས་ཅད་མཁྱེན་པའི་རྩ་བ། འོ་རང་གི་དེ་ནི་མདོར་བསྡུ་ན་ད་ང་ཏང་ཅི་ཤོག་ད་ལམ་ཚང་མའི་རྩ་བ། འོ་དགེ་བའི་བཤེས་གཉེན་མཐོང་སྟེ་ཨེ་ནི་དགེ་བའི་བཤེས་གཉེན་གྱི་བཀའ་སློབ་ལམ་སྟོན་ག་ཟུག་ཞིག་སལ་ལེད་ནང་འོ་དེ་བཀའ་སློབ་ལམ་སྟོན་སལ་མཁན་ནི་ལམ་པའི་ནང་ང་ཏང་འགྲུལ་ཏེ། འོ་ད་དེ་ནི་ང་ཏང་དེ་ལ་འོ་དེ་ནི་ང་ཏང་དགེ་བའི་བཤེས་གཉེན་ལ་ང་ཏང་མཆོད་པ་ཚང་མའི་ནང་ཨེ་ནི་བཀའ་བཞིན་སྒྲུབ་པའི་མཆོད་པ་ཟེར་ཏེ་དགེ་བའི་བཤེས་གཉེན་ཙམ་ཞིག་ང་ཏང་ལ་བཀའ་སློབ་ལམ་སྟོན་སལ་ཏེ་ཡོད་ན་འོ་དེ་ནང་བཞིན་ཅིག་ང་ཏང་དེ་ཀ་འགྲུལ་ཉན་ཅེས། འོ་དེ་ནང་བཞིན་ཅིག་ང་ཏང་སྒྲུབ་ཉན་ཅེས་ཆེད་ན་ཨེ་ནི་དེ་ཀ་ན་ང་ཏང་ཅི་ཡོང་ང་ནོག་བསམ་པོ་ཅིག་འོ་ད་ནི་བདེན་པ་རང་ཧ་ལས་ད་ང་ཏང་དེ་ནི་ག་ཁེ་ཏེ་ན་རང་ངི་འོ་འདོད་པའི་འོ་ད་ཐར་པ་དང་ཐམས་ཅད་མཁྱེན་པའི་ལམ་པོ་འོ་དེ་ནི་ཚུལ་བཞིན་དུ་ང་ཏང་སྒྲུབ་ཉན་མཁན་ཅིག་སྒྲུབ་ཤེས་མཁན་ཅིག་སྒྲུབ་ནུས་མཁན་ཅིག་ཡོང་བ་ཀྱག་ལེ། སོང་པ་སང་ན་འོ་ད་ང་ཏང་འོ་ད་རྟེན་འབྲེལ་མགོ་ནས་འགྲིག་པར་གྱིས་ཤིག་ཨང་ཟེར་པོ་ཅིག་འོ་ད་ང་ཏང་མགོ་མ་ན་འོ་དེ་ནི་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཅིག་བསྟེན་ཏེ་ཨེ་ནི་བསྟེན་ནས་འོ་དེ་ནི་དགེ་བའི་བཤེས་གཉེན་གྱི་བཀའ་སློབ་ལམ་སྟོན་སལ་ལ་ནང་བཞིན་ཅིག་དེ་ལམ་པའི་ཀ་ན་ང་ཏང་འགྲུལ་ནུས་མཁན་ཅིག་དང་འགྲུལ་ཐུབ་མཁན་ཅིག་དང་འོ་འགྲུལ་མཁན་ཅིག་ང་ཏང་རང་ན་རང་འོ་ད་དེ་ནི་ག་རྣམ་གཡེང་ལེ་ལོའི་དབང་དུ་ཆ་མ་བཅུག་ག་གྲོགས་ངན་པ་དང་སྡིག་པའི་གྲོགས་པོའི་དབང་དུ་ཆ་མ་བཅུག་ག་འོ་དེ་ན་ཙོགས་ལ་དེ་ནི་ག་ཁེ་ཏེ་ན་ཆོས་དང་མི་མཐུན་པའི་མིའི་བསླབ་བྱའི་དབང་དུ་ཆ་མ་བཅུག་ག་རང་ན་རང་སྐུལ་མ་བཅོས་ཏེ་རང་ན་རང་འོ་དེ་ནི་ག་སྐུལ་ལྕག་བཅོས་ཏེ་འོ་ད་ལམ་བཟང་པོའི་ཀ་ན་ཁྲིད་དགོས་ཤེས་པོ་ ང་ཏང་མང་སྟེ་ཁག་ཅན་ཆེད་ཀྱག་ལེ། སོང་པ་སང་ན་ད་དེ་རིང་འོ་ད་ང་ཏང་ཡང་དག་ས་ཤོ་ལོ་ཀ་གཅིག་ཟེར་ན་ཡང་མདོར་བསྡུ་ན་ཤོ་ལོ་ཀ་གཅིག་ཚིག་ལྔའི་ནང་འོ་ད་བསླབ་བྱ་གུང་ཐང་རིན་པོ་ཆེ་ཅི་གསུངས་ཏེ་ནོག་ཟེར་ན། འོ་སྒོ་གསུམ་དགེ་ལ་སྦྱར་ཕྱིར་མིང་དང་དོན། མཐུན་པའི་བཤེས་ཤིག་རང་གི་དགེ་རྒན་དུ། བསྟེན་ན་ཆོས་ཀྱི་བྱ་བ་མ་ལུས་པའི། རྩ་བར་མཐོང་སྟེ་བཀའ་བཞིན་སྒྲུབ་པ་ཡི། རྟེན་འབྲེལ་ཁོ་ན་འགྲིག་པར་གྱིས་ཤིག་ཨང་གསུངས་ཏེ་ནོག་ལེ། འོ་སོང་པ་སང་ན་ད་དེ་ཚང་མ་ཁྱེད་ན་ང་ཏང་བདེན་པའི་རང་ཁག་ཅན་ཡིན་མཁན་པོ་ང་ཏང་ཧ་གོ་སྟེ། འོ་ད་དེ་ནི་དུས་དང་རྣམ་པ་ཀུན་ཏུ་འོ་ད་བདེན་པའི་འོ་ད་ང་ཏང་ཆོས་རྣམ་པར་དག་པ་ཞིག་བསྒྲུབ་ན་གོ་མ་དགེ་བའི་བཤེས་གཉེན་མཚན་ཉིད་ཚང་བ་ཞིག་དང་མཚན་ཉིད་དང་ལྡན་པ་ཞིག་བསྟེན་དགོས་ཤེས་པོ་ཁག་ཅན་ཡིན་ནོག་བསམ་མཁན་པོ་ང་ཏང་སེམས་མི་ནང་ཡོངས་ཏེ་སེམས་མི་ནང་འཁོར་བཅུག་སྟེ། ཨེ་ནི་དེའི་སྟེང་ན་དགེ་བའི་བཤེས་གཉེན་ལ་མ་དད་པ་དང་མ་གུས་པ་སྤངས་ཏེ་དད་པ་དང་གུས་པའི་སྒོ་ནས་དགེ་བའི་བཤེས་གཉེན་གྱིས་འོ་ད་ང་ཏང་ག་ཟུག་ཞིག་བཀའ་སློབ་ལམ་སྟོན་ཆོས་ཤིག་སྟོན་ན་ཡང་འོ་དེ་བསྟན་པ་ནང་བཞིན་ཅིག་ཨེ་ནི་ང་ཏང་ལམ་མི་ཀ་ན་འགྲུལ་དགོས་ཤེས་པོ་མང་སྟེ་ཁག་ཅན་ཡིན་ཀྱག། སོང་པ་སང་ན་ད་དེ་རིང་ང་ཏང་སློབ་ཚན་པོ་འོ་དེ་ཀ་མཚམས་བོར་ཡིན། དེ་ནི་ཚང་མ་ལ་ཐུགས་རྗེ་ཆེ། བཀའ་དྲིན་ཆེ།